ཡ་ཇུ་ལེ་ཚང་མ་ལ། ཏེ་ཉིན་གུང་བདེ་ལེགས། ང་བཀྲ་ཤིས་རིག་འཛིན་གྲུབ་ཨིན། ཏེ་ངའི་ཡུ་ཊུབ་ཆེ་ནལ་གཟིགས་ཁན་ཚང་མ་སབ་སི་ཀ་རབ་མཛད་ཤེར་མཛད། ཏེ་ནེ་དག་ས་ཉི་མ་ཡོག་ག་སྐྱོད་དེ་སྐྱོད་དེ་འདུག། འདི་འཁོར་པོ་ལ་ཉི་མ་སྐྱོད་པ་ཉི་མོ་འདུག། དེ་རིང་ཅི་ཅོ་རུག་ཟེར་ན་ཀ་ཏོ་དེ་རིང་དགོན་པ་ཡ་ལེ། ཏེ་ནེ་ཨི་ཀ་དགོན་ཅིག་ལྷག་ཆུང་ཅིག་ནོག། དགོན་པ་ཞིག་ནོག། ཏེ་དགོན་པ་རྟེན་ཕུན་སུམ་ཚོགས་པ་ཞིག་ཡོད་ནོག། ཨིན་ན་ཏེ་ནེ་ནང་ཆར་པ་ཐོན་སེ་ནང་ཞིག་ཨ་ན་ཏེ་ཐོག་ཡ་བབ་ཞིག་ཀ་ཚང་མ་ཏེ་ནེ་ཏེ་ཚང་མ་རི་པེ་རིང་ཅོ་སེ་ནོག། ཞིག་གསོ་ཅོ་སེ་ནོག། ཏེ་ད་ལོ་ཅི་ནོག་ཟེར་ན་ཀ་ཏོ་ཏེ་ནེ་ང་དག་ས་མི་མང་སྐུ་ན་ཏེ་འབོད་སྐུལ་ཅིག་ཅོ་ཞུ་ཡིག་ཕུལ་པིན། ཏེ་ནེ་མ་ཚོགས་པའང་ཞུ་བ་ཕུལ་པིན། འདི་བདེ་མཆོད་པོ་སྒྲུབ་སེ་བན་ཅིག་སོང་ཡ་ལེ། ད་མ་ན་ཧ་ལམ་ཟླ་གསུམ་བཞི་སོང་ང་མཚམས་མཚམས་རེ་ཚོད་རག། ཏེ་ནེ་བདེ་མཆོད་དེ་སྒོ་མ་རྩིག་པ་བོར་ན་ཏེ་ནེ་མ་ན་མཐོང་བཟོའང་ཏེ་མིག་མི་ནུག། ཤེས་པའང་ཙོག་པ་མཐོང་འདུག། མི་ཡ་མཐོང་ནའང་ཏེ་ནེ་ཚིག་ཅིག་མི་ནུག་བསམ་ཡ་ལེ། ཏེ་དཀར་རྩི་དང་ང་རང་བཏང་སྤེ་ང་ཇེབ་ན་བཏང་སྤེ་མ་ནོག། ཏེ་ང་ཏང་གཞུང་ངི་པེ་ནེ་ཏང་ཁྱོང་ཆ་ནོག། ཐོ་རེ་སལ་ཆ་ནོག། ཏེ་ཚ་རང་པེ་ནེ་ནན་ཆ་ནོག། ཨིན་ནའང་འདི་སྒོ་མ་རྩིག་པ་བོར་ན་ཁྲིག་ཅིག་མི་ནུག་བསམ་སེ་ཏེ་ནེ་ང་ཨ་མ་ཚོགས་པའང་ཞུ་བ་ཕུལ་པིན། ཏེ་ཁོང་དག་ས་རྡོ་བ་སྐྱ་ཆ་ཨིན་ལེ། ཏེ་དག་ས་དགོན་པའི་ཁ་ཐོག་ན་བྱང་དུ་རུག་རྡོ་ཚང་མ་ཏེ་ནེ་ཀ་ལག་བཏང་སེ་ཐོག་ས་བཏང་སེ་རི་མོ་ཅོ་ཆ་ནོག། ཏེ་ནེ་དག་ས་རྡོ་བ་སྐྱ་སེ་འདི་ཀ་སྒོ་བཀག་ཆ་ལ་དེར་ཅོ་ན་ཨིན། ཏེ་ནེ་ངའི་ནམ་ཟླ་སྟོན་ནེ་སྟོན་ཟླ་སོང་པ་ཉི་མ་ཐུང་ཏེ་སོང་པ་སང་ན་ཨི་ཟུག་ཞིག་མེ་ནེ་ཉན་ཐོང་མོ་ཟིག་ཟུག་ལ་མི་ཕུལ། ཏེ་ནེ་ཨི་མི་ཚང་མ་མི་མང་གྲོང་རེ་མི་རེ་ཡོད་དེ་ནོག་ཟེར་ན་ཡོད་ཐུབ་ཆེ་མི་ནོག། ཅུ་བ་ལང་ཆ་ཁག་སུ་རན་ཐག་ཆ་ཁག་སུ་ལྕགས་ཤིང་ཁྱོང་བ་ཆ་ཁག། ཏེ་ནེ་ད་ཁ་ཅིག་གྲོང་ན་མི་གཉིས་གསུམ་གསུམ་མ་ཡོད་ནོག། ཁ་ཅིག་རེ་རེ་ཡོད་ནོག། ཁ་ཅིག་མ་ན་པ་དང་མེད་ཁག་ཡ་ལེ། ཏེ་འགྲན་ཉན་མེད་པ་འགྲན་མ་འགྲན་པ་ལ་ཏེ་ནེ་ཨི་ཟུག་ཞིག་ཅོ་སེ་སྔན་མ་ནང་དག་ས་ཨི་ཟུག་ཞིག་ཅོ་འདུག་ནོག། དག་ས་ཨི་ཟུག་ཞིག་མཛད་དེ་ནི་ནོག་ཡ་ལེ། ད་ཁོ་ལྕགས་སོ་སོ་ང་ཅི་ཡ་མི་ཡོང་ཁོ་ཅི་ཡ་མི་ཡོང་ཟེར་ཁན་དག་ས་ཟུག་པ་མི་ནུག། ད་རྟིང་ཞི་ནང་དུ་ཚོ་ཡོང་མ་གོ་སྐྱོད་མ་གོ། ཏེ་ནེ་འགྲན་མ་འགྲན་པ་གཅིག་རོགས་གཉིས་རོགས་ཟེར་ཁོ་ལྕགས་སོ་སོ་ངང་ཆེན་ཁོ་ཤིང་ཁྱོང་བ་སོ་ངང་ཆེན་ཁོ་ས་ཁྱོང་བ་སོ་སོ་ངང་ཆེན་ཟེར་མ་འགྲན་པ་ལ་འདི་གི་སྐྱོད་ཅེས་པོ་ཏེ་ནེ་ལམ་ལུགས་སྲོལ་བཟང་པོ་ཅིག་ཤེས་རིག་བཟང་པོ་ཞིག་ཨིན་ནོག་བསམ་མ་རག། ཏེ་ནེ་ཨི་ཟ་ཅིག་མི་ཕུ་མི་ཞུ། ཏེ་ནེ་དག་ས་ཁ་ཐོག་ཏེ་ནེ་ཐོག་ཏེ་ཆར་པའི་གནོད་སྐྱོན་སོང་ཁན་པོ་ལ་ཏེ་ནེ་ཐོག་ག་ཏེ་ནེ་ཐོག་རྡིབ་སེ་ནོག། ཏེ་ཚང་མ་རི་པེ་རིང་ཅོ་ཆ་ནོག། ཏེ་ཀ་ཙ་པིག་ཉན་ཐོང་པོ་ཉེ་ཞ་གཟིགས་འབུལ་ལ་ཕུལ་ལེད། ཏེ་ནེ་གཞུང་སར་ཀ་རི་རོགས་རམ་སལ་ལེ་འགྲོ་སལ་ལེ་མི་འགྲོ་ཐོབ་བེ་འགྲོ་ཐོབ་བེ་འགྲོ་མ་ཐོབ་ནའང་ཏེ་ནེ་དགོན་པ་ལ་ཏེ་ནེ་ང་ཏང་མཛད་དགོས་ཤེས་ཁག་ཅན་ཨིན་ཆ་འདུག་བསམ་མ་རག། ཡ་ཇུ་ལེ། ཐུགས་རྗེ་ཆེ།